ሰላመቼ ዲብ እቀድም፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በርእስ አክባር ግንአስተብዴ። ዲብ አቅሊም ጋሽ በርካ ሓለት ዝላም ወራታት ሐርስ ሰኒ ልሰርገል ክም ህለ ትሸርሐ። አቅሊም ጋሽ በርካ ዲብ መህረጃን 2024 ጽበጥ ውርስ ዓዳት ወመትቀዳም በርናምጅ ዐማር አቅረባ። ዲብ አቅሊም ግብለት ወራታት ሕፍዘት ማይ ወትርበት ልሰርገል ህላ። ምን አክባር ካርጅ፣ አሜሪካ ሰብማሪን ገዚፍ እት አቅሊም ምፍጋር ጸሓይ ነድአት። አሜሪካ ወግብለት ኮርያ ተድሪብ ሕበር ወደያ። ዲብ ዩናን ብቆት ነድባዕ ከሳር ብዙሕ አጅሬት። ዲብ ተፋሲል አክባር ግንትዓዴ፣ ዲብ ድዋራት ርሒብ ጋሽ በርካ ቅያስ ሰኒ መትመዳት ዝላም ከም ህሌት ወራታት ሐርስ እብ ዋጅብ ልሰርገል ከም ህለ ተሐበረ። ተፋሲል እሊ ከበር ምን መንሱር ዕስማን ልትቀደም። ዲብ ድዋራት ርሒብ ጋሽ በርካ ቅያስ ሰኒ ወመትመዳድ ለበ ዝላም ትዘልም ክም ህሌት ወወራታት ሐርስ ሰኒ ክም ትሰርገላ ተሐበረ። ዲብ ፈርዕ ሐርስ አቅሊም ጋሽ በርካ መስኡል ውሕደት ዐማር አዝረአት አሰይድ ነጋሰ ሀብተ ሚካኤል እግል ኤሪና እት ለሀበዩ ሐብሬ፣ ዝላም ዲብ አክር ሳምን ናይ ወርሕ ጁን ክም አንበተት፣ ሐረስቶት ህዬ ሕኩመት ለወዘዐየን ትራክትራት እንዴ ኢልትጸበሮ፣ እብ ለሀለ እግሎም ሰበት ሐርሰው፣ እምበለ ዲብ ለቅያስ ድህር ናይ ዝላም ለአትሰጀለያ ምዴርያት ሰልዓ፣ ከርከበት፣ ድጌ ወአቁርዳት፣ ዲብለ ብዕድ ሐርስ ሰኒ ክም ትሸቀ አፍሀማ። ዮም ዓመት እብ ዓመት 2874,249 ሄክታር እግል ልትሐረስ ስታቲብ ክም ጸበጠ፣ እስክ ሰልፋይ ሳምን ናይ እሊ ወርሕ ጎነ ህዬ፣ 93 ምእታይት ክም ትሸቀ ለሐበረ አሰይድ ነጋሴ፣ ምን ዕሙማይ ለሸቀ አራዲ አካል 74 ምእታይት ትጸብጥ እት ህላ፣ አዝረአት ዜድ 18 ምእታይት ለተርፈ ህዬ ቅርጡጥ ክምቱ እንዴ ሐበረ፣ ወእት ደረጀት ሰኔት ባጽሕ ክም ህለ አብርሃ። መትመዳድ ወቅያስ ዝላም ዲብ ቅብለታይ እንክር ናይ ጋሽ በርከ ድሁር ምንማቱ፣ ዲብ እንክር ግብለት ወምግባይ ክፋል ላኪን ሰኒ ክም ሀለ ለሐበረ አሰይድ ነጋሲ፣ እብ መአሰሰት አዝረአት ወእንሱስ ለትወዘዐ ትራክተራት ምስል ርሕብና ለልትሐረስ አራዲ ወጠለብ ሐረስቶት እብ አትመጣወሮት ሕዲነ ምንመ ዐለ እሉ፣ ዲብ ዐውቴ ለሐርስ ላኪን ፍገሪት ዐባይ ክም ወደ አፍሀማ። አሰይድ ነጋሲ ዲብ ደንጎባ ሐረስቶት እበ ርክብት ለህሌት ዝላም እንዴ ኢልትሀመሎ፣ አዝረአቶም እት ወክድ እግል ለሀርሞ፣ ምን መትነፈዖት ድድ ሀረሞ ኬሚካላት እግል ልትሓፈዞ፣ ክምሰልሁመ ዋጅብ ዓቅቢት ወታያን እንዴ ወደው ዘህረት ባልዒን ሳደፈት ምን ገብእ፣ ሐብረ ሻፍገት እግል ለሓልፎ ተሐሰበ። አቅሊም ጋሽ በርካ ዲብ መህረጃን 2024 ዕቁር ውርስ ዓዳት ወመትቀዳም በርናምጅ ለለርአ ጽበጥ አቅረባ። አዜማ ተፋሲል ምን ስሌማን ዑስማን ዐበ ግንታብዑ። ዲብ መህረጃን ኤረትርያ ሰነት 2024 ወዝክረት 50 ሰነት መህረጃን ቦሎንያ፣ እብ አቅሊም ጋሽ በርካ ቃርብ ለሀላ ጽበጥ ውርስ ዓዳት ወመትቀዳም በርናምጅ ዐማር ለለርአ ክምሰልቱ ተሐበረ። መስኡል ለጅነት ዓያድ አቅሊም ጋሽ በርካ አሰይድ እድሪስ ሳልሕ፣ እብ ደረጀት አቅሊም ዲብ ሕፍዝ ለአተንከበ መዳሊት እንዴ ገብአ፣ እብ ቀውምያት ኩናማ፣ ናራ፣ ትግረ ወብዳውየት ለትወከለ ዕቁር ውርስ ዓዳት ለለርአ ስስዒት ዓዳት፣ ሙሲቀት፣ ብንየት አብያት ወመናበረት፣ ትልተል ወአላት ሙሲቀት ለከምክም ዕፈ ዓዳት፣ ክምሰልሁመ ገብእ ለሀለ በርናምጅ ዐማር ወፍገሪቱ ለለርአ መዕረድ ቃርብ ክምሰል ሀለ ተሐበረ። ለጽበጥ ለለትሐላልፍ ፈልእከት ምነ ሐልፈት ሰነት ፍንቲት ክምሰል ቡ፣ እብ ዓመት ዲብ ኩሉ መጃላት ዲብ ዓዳት ብዲር ህዬ እብ ፍንቱይ ሽብህ ሕፍዝ ታያን ክምሰል ገብአ ወአስክ እዳራት ደዋይሕ ለትከረ ለትሜመ ስስዒት ዓዳት ክምሰል ቀርበ ለሐበረ አሰይድ እድሪስ ሳልሕ፣ ሸባባት ዓዳት ለወርሶ እቡ አብካት እግል ክልቀት ክምሰል ቱ ወደሐ። መስኡል ለጅነት ዓዳት ገበይ ሽቅየት አብያት ወመናበረት አሰይድ ዐብዱላሂ አልአሚን ቲታ እብ ጀህቱ፣ ቀውምያት ትግሬ፣ ብዳውየት፣ ኩናማ ወናራ ለወክል አብያት ዓዳት ምስል ጽበጡ ወለትፈናተ ህድግ ዓዳት ክምሰልሁመ አላት ዓዳት ቃርብ ክምሰል ሀለ አፍሀመ። መስኡል ለጅነት ዕፈ አሰይድ ፍራንኮ ኩባባ ወመስኡል ለጅነት ስስዒት ዓዳት ወአላት ሙሲቀት አሰይድ አሕመድ ጣህር ሄኒ፣ ዲብ ክልኢቱ ቀወሺ ቃርብ ለሀለ ጽበጥ፣ እግለ እት አቅሊም ጋሽ በርካ እብ መሻረከት ውቅል ናይ ሸዐብ ለአትሸቀል ሀለ በርናምጅ ዐማር ወለሀለ አብካት ክስአት ረአስ ማል ወአርዛቅ ብዕድ ለለርእ ክምሰልቱ እንዴ ሐበረ፣ ቤጽሐት እግል ልዕፈው ዐዝመው። ዲብ ሙዴርየት ሰገነይቲ ዐዱ ካላ ዋጸሮና እብ መዓወነት ሸዐብ፣ ደረሳ ወአንፋር ቅዋት ድፋዕ ወሸቃለ ሕኩመት ወራታት ሕፍዘት ማይ ወትርበት ልሰርገል ህላ። ሙዲር ሙዴርየት ሰገነይቲ አሰይድ ዐብዱልቃድር ሐጂ ዐሊ እተ ቀደመያ ሐብሬ፣ እብላ ምን ወርሕ ጁን ለአንበታ ሸቃላ አው ምንላ እት ወርሕ ጁን ለአንበተ ሽቁል እስክ እለ 55 ምትር አክርዓት ከም ሸቃ ወዝያድ 102,000 ሸትል ዲብ ለትፈናተ አካን ከም ሸተለ እተ ከምሰልሁመ እተ ሐልፈ ሰኖታት ለሸተለ ዕጨይ መራዐየት ከም ገብአት እግሉ ሐበራ። መታብዐይት ሽቁል መርከዝ ሸትል ሙዴርየት ሰገነይቲ አሰይዳ መብርሂት ገብረመስቀል እተ ሀበታ ሐብሬ፣ እትለ ሰነት እላ ምን ለዳላ 166,000 ለትፈናተ ጅንስ ሸትል፣ 102,000 እግል ሙዴርየት ሰገነይቲ ወዝያድ 19,000 ህዬ እግል ሙዴርየት ሰንዓፌ ከም ትወዘዐ ወደሐት። እብ ጀሀት ብዕደት ዲብ ሙዴርየት ዐዱ ካላ ዋጸሮና ለትፈረረው 500 መሽተሪከት ዐማር ከረም ወራታት ሰኒ ናይ ሕፍዘት ማይ ወትርበት ሰርግሎ ከም ህለው ሐበረው። ዲብ ሙዴርየት ዐዱ ካላ ዲብ ኑቃጥ እንዳ ገርጊስ፣ ማይ ላፎ ወሰመሞ ለትፈረረው 400 ደረሳይ 39,000 ምትር አክራት ወ1746 ምትር ኩባ ሸርዐት ሸቆት ህለው 7450 ሕፈር እንዴ ዳለው ሸትል ከም ሸትለው በዐል መቅደረት ሸትል ሕፍዘት ሐይዋናት ከደን አሰይድ ተክለማርያም ሀይሌ ሐበራ። ዲብ ምዴርየት ጸሮና ለትፈረረው 100 ደረሳማ፣ ምስል ሸዐብ እንዴ ተዓወነው 32,000 ምትር አክረት ወ720 ምትር ኩብ አሽርዐት ሸቆት ህለው፣ 7200 ዕጨይ ከም ሸትለው መስኡል ሐርስ ዲብለ ሙዴርየት አሰይድ ሀብቲሽ ተክለብርሃን ሐበራ። እት አቅሊም ግብለት በቃዐት ወራታት ደሪስ ወአድረሶት እንዴ አስኔካ ፍገሪት ደረሳ እግል ትትወቀል ጅሁድ ሕበር መዳርስ ዋልዴን እግል ልትወቀል ከም ወጅብ ፈርዕ ውዛረት ተዕሊም እተ ወደዩ ጌማም ሐበራ። እታ ምን ዮም 9 እስክ ዮም 10 ኦጎስት ዲብ መዲነት መንደፈራ ለገብአት እጅትማዕ መስኡል ፈርዕ መክተብ መምህር ሀብተዝጊ ኪዳነ እተ ቀደመዩ ተቅሪር፣ ዲብ ሰነት ድራሰት 2023 2024 ዐደድ ሐሊፍ ዲብ ኩሉ ደረጀት እብ ምግባይ ጌማም 86.7 ምእታይት ከምቱ ሐበራ። ዲብለ በዝሐ ሙዴርያት፣ ሙደርሲን ወደረሳ ዲብ ወቅቶም ሰበት ሐድረው ስታቲባት ምህሮ እንደ ትቀደመ እግል ልዳለ ከም ቀድራ፣ ዲብ መትአንባት ምህሮ ሴድያይ ከም ዐላ ለሐበራ መምህር ሀብተዝጊ፣ ዲብ አብጽሖት ወወዝዖት አላት ምህሮ ለዐለ ነቅስ እግል አስነዮት እተ ከምሰልሁመ መሕገዝ አክትበት ወከነባት እግል አርሀዮት ሽቁል ከም ለአትሐዘ ሐበራ። ዲብ ሰነት ለሃ መሕገዝ መዳርስ ወጭብ ቅረፍ ሐል እግል ልርከብ 23 ናይ ረውደት ሰቡዕ ህዬ ናይ መዳርስ እብትዳእየት ሐዲስ ከም ፈትሐ እንዴ ሐበራ መሻረከት ሸዐብ ሐመዳ። ፍገሪት እምትሓን ካልኢት ደረጀት እብለ ከስስ ህዬ፣ ምን ለሻረከው ደረሳ 617 ናይ ዲግሪ፣ 405 ህዬ ናይ ዲብሎም ንቃጥ ከም አምጸው ሐበራ። መስኡሊን መካትብ መዳርስ እተ አቅሊም እተ ወደዉ ተቅሪር በደሎት አክትበት ደዒፍ ፍገሪት ደረሳ ዲብ ካልኢት ደረጀት መሕገዝ አፍሱል እተ ከምሰልሁመ ድሁር መታብዐት ዋልዴን ምን ለዛህረት ለልአርአዉ መሕገዝ ከም ዐለ ሐበራ። ሙዲር ዓም ቅስም ከደማት እጅትማዕየት አሰይድ ቃልአብ ተስፈስላሴ እተ ቀደመያ ናይ መከለሲ ከሊመት፣ ሙደርሲን መጥመጦርላ በቃዐት ምህሮ እግል አትሓያስ ለወድዉ ጅህድ እግል ደረሰ ለወድዉ አትናያት እግል ልወቁሎ ትፋና። እት አቅሊም ግብለት ምን ረውደት አስክ ካልአይት ደረጀት 620 መአሰሳት ተዕሊም ህለያ። ሸሪከት ኤሪ ኩብ ዐባይ ናይ ብናእ ማሽነሪ እንደ ቀረበት ዲብ በርናምጅ ዐማር ዶር ተአገዴ ከም ህሌት መመቅረሓይ ሽቁል ናይለ መአሰሰት አሰይድ አሸብር አርአያ ሐበራ። ሀደፍለ እሰነት 1996 ወኪል ሸሪከት እንዴ ገብአት ወራታት ለአንበተት ሸሪከት እባ ከስስ ህዬ፣ ዲብ ዐድና ለልሰርገል በርናምጅ በህለት ዲብ ብናእ ተዕዲን ለከድም ማሽነሪ ክቡድ እተ ከምሰልሁመ ዔማት ጣቀት ለበን ጀነኔተራት ቀረቦት ሐቆ ዝበ ደማነት ለቡ ከደማት አስነዮት ሂበት ወለለአትሐዘ አላት ተብዲል ቀረቦት ለከምክም ክምቱ ሐበራ። እሰነት 1977 መርከዝ ተእሂል እንደ ፈትሐት፣ መቅደረት አንፋራ እግል ትወቅል ምን ካርጅ ሰብ መቅደረት እንደ አምጸት ናይ ሙደርሲን ድራሰት እት ነዝም ከም ጸንሐት፣ እብ ፈድል እሊ ህዬ እትለ መደት እለ 46 ፈዳብያም መሀንድሲን ከም ባ፣ መሀንድሲን ማሽነሪ ወጀነሬተር ሸሪከት ብዕዳት ናይ ሕኩመት ወጀብሃትመ እብ ፍዕል ወነዘር ለተለ ተእሂል ከም ተህየበ ወደሐ። ለእብ መንሀጅ ሸሪከት ካርፕሬተር ለአዳለ ተእሂል እብ ጌማም ዲብ እለ መደት እላ ሰለስ ሰነት ለአተላለ እት ገብእ፣ አስክ እላ 1185 ሳዐት ከም ነስአ አፍሀማ። አሰይድ አሸብር ህግያሁ እብ አተላላይ ሸሪከት ኤሪኮብ እትሊ ናይ 26 ሰነት ዕምራ ዝያድ ዎሮት አልፍ ናይ ብናእ ወተዕዲን ማሽነሪ እተ ከምሰልሁማ ምን 15 ኪሎዋት አስክ 1.2 ሜጋዋት ጣቀት ለበን ዝያድ 350 ጀኔሬተር እንደ አምጸያ፣ እግል መአሰሳት ብናእ ወጠን ላተን ሸሪካት ተዕዲን ከም ቀረበት ተአፍህም። ኤረትርዪን ስካን መዲነት ማይንዝ እታ ከምሰልሁማ ማሕበር ምስኩናም ስቱትጋርድ ወድዋረ ጀርመን 98,000 ዩሮ ለልትዋገም ዐፍሽ እግል ማሕበር ወጠን ምስኩናም ምሔርበት ሰደው። ለሰዳይት እግል ምስኩናም ምሔርበት ከደማት ለልሀይብ ዐረባት፣ ዐፍሽት፣ ዐጀላት ወብዕድ ለከምክም ከምቱ ወሳይቅለ ሰዳይት እግል መስኡል ቅስም ተንዚም ወሐብሬ ናይለ ማሕበር አሰይድ መሐመድ ኑር እድሪስ ለሰለመው ወካይል ስካን ማይንዝ ወአሰይድ አንገሶም ምስግና ወመስኡል ፈርዕ ስቱትጋርድ ወድዋረ አሰይድ ሑሴን ከሊፈ ሐበረው። ህቶም ህግያሆም እብ አተላላይ ለእብ መዓወነት ብዝሓም ጀሃት ሙጅተማዕ ሰዳይት ክፈል አተላላይ ናይለ ሕሱራም ምዋጥኒን ወአንፋር ማሕበር ለትለአከ ሰዳይት እት ገብእ እተ መጽእ እብ ለትወቀለ ከም ልተላለ ሐበረው። ማሕበር ወጠን ምስኩናም ምሔርበት ኤረትርያ እተ ሐልፈ አውካድመ ናይ ሕክምና፣ ዐረትት፣ ዐፍሽት፣ ዐረባት፣ ዐጀላት፣ ከምሰልሁማ ብዕድ ናይ ከደማት አንፋሩ ለልውዕል አላት ሕክምና እብ መጆብ ከም ሰዳይት ከም ረክበ ለልትአመር ቱ። ሐቆ እለ ሐጫር መትዐዴት ህዬ ዲብ አክባር ካርጅ። ነርሕበ ብኩም እብ ድግማን። ዲብ አክባር ካርጅ ምን ንትዐዴ፣ አሜሪካ ምሳይል ለትወትድ ዲበን ሰብ ማሪን አስክ አቅሊም ምፍጋር ጸሓይ ከም ነድአት ተሐበረት። እለ ርሳለት ሐዳስ ናይ አምን ወዐስከርየት መሻክል ከም ተአተሌ ሰብ መቅደረት ለሀድጎ። ስክርቴር ድፋዕ አሜሪካ ሎይድ ኦስተን፣ ሀደፍ ለምስዳር እተ አቅሊም ምግባይ ምፍጋር ጸሓይ እግል ላሌ ለቀድር ሕሩባት እግል ክርዓት ከምቱ ለሐብር። ምናታ፣ ነዲእለ መርከብ ሐርብ እግለ ሓለት ዝያድ ኬልሞ ከምቱ ሰብ መቅደረት ዐስከርየት ለሐዝሮ ህለው። እስራኤል ዲብ ኢራን እባ ወዴቱ ህጁም ምሳይል መስኡል መክተብ ሲያሰት ሐረከት ሐማስ ለዐላ እስማዒል ሀኒያ ሐቆ ለትቀተለ ኢራን ረድ ፍዕል ከም ተህይብ ዲቡ ተሐብር ህሌት። አሜሪካ ወግብለት ኮርያ እግል ዝያድ 10 አምዕል ለልተላሌ ረሒብ ተድሪብ ሕበር እግል ሊደያ ስታት አፍገረያ። ለምን 19 አስክ 29 ኦጎስት ለልተላሌ ተድሪብ ሕበር ምን ቅብለት ኮርያ እግላ ግትምጻእ ለትቀድር ፈርሀት እግል ጋብሆት ለአመማ ከምቱ ቃኢዲን ለዴሽ ክልኢተን ለደውለት ሐበረው። ምናተ ለምስዳር ፈርሀት አምን ወዐስከርየት ከም ከልቅ ዲባ ሐበረቱ ቅብለት ኮርያ በሊስ እግል ተሀብ ዲቡ ከምቱ ሕዝርት ህሌት። እብ አሳስ ለህዬ ተድሪብ ዲብ ለትኬለመት ደረጀት ባጽሕ ከምሰል ህላ መትሐዋራር ሽብህ ጀዚረት ኮርያ ዝያድ ኬልሞ ከምሰል ህላ መሐልሊን ዐስከርየት ለሐብሮ። ናይ ደንጎበ ከበር። ምን 11 ኦጎስት ዲብ ድዋራት ረሒብ ዮናን ጃርየት ለህሌት ብቆትነት ድባዕ ዲብ ድዋር ከሳር ከም አትሌት ተሐበራ። እብ ሰበብላ ልሳዕ ዲብ ሐን መራቀበት ለአቴት ብቆት አስክ እላ ዝያድ 5000 ሄክታር ድባዕ ጨበል ረምቦ ጋቢእ ከምሰል ህላ ሰብ መዝ ዐመልየት መንግፎ አርወሐት ዮናን ሐበረው። ዲብ መዲነት አቴንስ ወድዋራ ሻፍገት ሓለት ብጽዓ ለአወጀት ሕኩመት ዮናን፣ ስካን ዲብ ደማነት ለበ አካን እግል ልግዐዞ ቀራር ሑልፍት ህሌት። አክባር ቀደም ነአተምም፣ አርእስ አክባር እብ ድግማን። ዲብ አቅሊም ጋሽ በርካ ዝላም ወወራታት ሐርስ ሰኒ ልትሰርገል ህላ። አቅሊም ጋሽ በርካ ዲብ መህረጃን 2024 ጽብጥ ውርስ ወዓዳት መትቀዳም በራምጅ ዐማር አቅረባ። ዲብ አቅሊም ግብለት ወራታት ሕፍዘት ማይ ወትርበት ልትሰርገል ህላ። አሜሪካ ሰብ ማሪን ገዚፍ እት ምግባይ ምፍጋር ጸሓይ ነድአት። አሜሪካ ወግብለት ኮርያ ተድሪብ ሕበር ወደያ። ዲብ ዮናን ብቆት ነድባዕ ከሳር ብዙሕ አጅሬት። እግል ዮም ለዳለ አክባር ዲብ እለ ታምም ህላ፣ ከደሐን አምሱ።